ହାଏ ସାଙ୍ଗମାନେ, ଜୟ ଜଗନ୍ନାଥ। ଇ ନୂଆ ବର୍ଷ 2026 ଉପଲକ୍ଷେ ଆପଣମାନଙ୍କୁ ମୋର୍ ଝିଅ ଆଉ ମୋର୍ ତରଫରୁ ହାର୍ଦ୍ଦିକ ହାର୍ଦ୍ଦିକ ଅଭିନନ୍ଦନ ଓ ଶୁଭେଚ୍ଛା ଓ ଶୁଭକାମନା। ପ୍ରଭୁ ଜଗନ୍ନାଥ ପାଖେ ଆମେ ପ୍ରାର୍ଥନା କରୁଛୁ କି ଆପଣମାନଙ୍କର ଇ ବର୍ଷ 2026 ବହୁତ ଭଲରେ ଯାଉ। ଆପଣମାନର ଯାହା ବି ଆଶା ରଖିଛ, ଆଶା ଅଛେ, ସେଟା ପୂରା ହେଉ। ଆମେ ପ୍ରଭୁ ଜଗନ୍ନାଥ ପାଖେ ପ୍ରାର୍ଥନା କରୁଛୁ ଯେ ଆପଣଙ୍କର ସବୁ ୱିଶ ପୂରା ହେଉ, ଯେତେ ବି ଚାହୁଁଛ, ଯେତେ ବି କରବା ଲାଗି ଭାବିଛ, ସବୁ କିଛି ପୂରା ହେଉ। ଆଉ ଆକ୍ଚୁଆଲି ମୁଇଁ ଭିଡିଓ ତ ବନେଇ ନାଇଁ ପାରବାର, କାଣା କରବ, ତ ଭିଡିଓ ତ କିଛି ବନେଇ ନାଇଁ ହେବାର ନା, କାଣା କି ସକାଲେ 7ଟା ଆଡ଼େ ତ ରେଡି ହେଇକିନା ଡ୍ୟୁଟି ଯାଉ ଯାଉ ମାନେ ଟାଇମ୍ ହେଇଯାଉଛେ। ସେନେ ଯାଇକିନା ଡ୍ୟୁଟି ତ ମୋରଟା ରାତି ଇଭିନିଂ ମାନେ 8:30, 9 ଏନ୍ତା କ୍ଲୋଜ୍ ହଉଛେ। ତ ଦୋକାନ କ୍ଲୋଜ୍ ହେଲେ ଆସୁ ଆସୁ ଟାଇମ୍ ହେଇଯାଉଛେ, ତ କିଛି ବି କରି ନାଇଁ ହେବାର୍ ନା, ଆସିକିନା ଗାଧି ଗୁଧାକିନା ମାନେ ଟାୟାର୍ଡ ବି ଲାଗୁଛେ, ତ କିଛି ବି ଭିଡିଓ ବନେଇ ନାଇଁ ହେବାର୍ ନା। ତ ଆଗକେ ବନାଇବା ଲାଗି ଚେଷ୍ଟା କରମି, ଆପଣମାନଙ୍କର ଭଲ ପାଇବା ଆଉ ଆଶୀର୍ବାଦ ଥିବା ତ ଆଗକେ ଭିଡିଓ ବନାଇବା ଲାଗି ଚେଷ୍ଟା କରମି। କାଣା କରବ ଆଉ, ଝିଅ ତ ଆକ୍ଚୁଆଲି ସତ୍ କଥା କହେବାକେ ଗଲେ ସେ ଜଗି ଥାଉଛେ, ଶୋଇବାର ନାଇଁ ନା, ନାଇଁ ଶୋଇଥିବାର, ଜଗି ଥାଉଛେ, ନାଇଁ କି ଝିଅ? କହିଦେ। ହଁ। ହଁ। ଆରେ, ହସି ଦଉଛୁ ରେ। ହସି ଦଉଛୁ ଧନ, ହସି ଦଉଛୁ। ବହୁତ ଦୁଃଖ ଲାଗୁଛେ କି ଭିଡିଓ ମୁଇଁ କିଛି ବି ଅପଲୋଡ କରି ନାଇଁ ପାରବାର୍। ତ କାଣା କରବ ଗାଇସ୍, କ୍ଷମା କରବ। ଆଉ ମୁଇଁ ଚେଷ୍ଟା କରବି ଆଗକେ ଭିଡିଓ, ଭଲ ଭଲ ଭିଡିଓ ନେଇକିନା ଆସବାକେ। ତ ଏବେ ତ କିଛି ବି କରି ନାଇଁ ହେବା। ଜଗି ଥାଉଛୁ। ଝିଅ ନାଇଁ ଶୋଇବାର, ଜଗି ଥାଉଛେ। ଝିଅ ମତେ ଯେତେବେଲେ ଆସବି, ତ ସତ୍ କଥା କହୁଛେ ସାଙ୍ଗମାନେ, ଯେତେବେଲେ ମୁଇଁ ଆସବି, ତ ସେ ଶୋଇବା, ମତେ ଜୁଗିଥିବା। ତ ଗଲା ବେଲେ ବି ବହୁତ ହଇରାଣ କରୁଛେ। ଆଉ ହଇରାଣ ମାନେ କାଣା କି ସେ ତ ତାର ମା ପାଖେ ବି ଯିବାର ନାଇଁ କି କିଛି ନାଇଁ ନା, ତ ମୋର୍ ପାଖେ ନା ଆସୁଛେ। ତ ନାଇଁ କି, କ୍ଲିପ୍ କାଢି ଦଉଛୁ କି? କାଇଁ ହେଲା? ସାଙ୍ଗମାନଙ୍କୁ ଟାଟା କରିଦେ। ଟାଟା, ଟାଟା, ଟାଟା କର। ଟାଟା କରିଦେ ବାବା। ହଁ, ଟାଟା, ଟାଟା। ଟାଟା, ଟାଟା, ଟାଟା କରିଦେ। ଟାଟା କରିଦେ ବାପା, ଟାଟା କରିଦେ। ଟାଟା ସାଙ୍ଗମାନେ, ଟାଟା, ଟାଟା। ହଁ, ଝିଅ ଟାଟା କରୁଛେ, ଦେଖି ପାରୁଥିବେ। ହଁ, ମୋ ସୁନ୍ଦି ଝିଅ। ଟାଟା କରୁଛୁ ରେ। ଉମା କରିଦେ। ଟାଟା, ଟାଟା, ଟାଟା। ଏଟା ମୋର୍ ଝିଅର୍ ଫାର୍ଷ୍ଟ ନ୍ୟୁ ଇୟର। ନେ ରେ ଝିଅ, ଟୁଣୁମୁଣୁ, ବେହୁ, ବେହୁ ବେଟା। ଟାଟା କରିଦେ, ଟାଟା କରିଦେ। ସାଙ୍ଗମାନଙ୍କୁ ଟାଟା କରିଦେ ବାବା। ଟାଟା କରିଦେ, ଟାଟା କରିଦେ, ଟାଟା। ଟାଟା କରିଦେ। ଟାଟା କରିଦେ ଧନ। ପ୍ଲିଜ ଆମର ଚ୍ୟାନେଲକେ ସବସ୍କ୍ରାଇବ କର, ଲାଇକ୍ କର, ଲାଇକ୍ କର। ହେନ୍ତା କର। ପ୍ଲିଜ ଆମର ଚ୍ୟାନେଲକେ ସବସ୍କ୍ରାଇବ କର ଆଉ ଆମକେ ସପୋର୍ଟ କର ବାପା ଝିଅକୁ ବୋଲିକିନା କହ ବାପା, କହ, କହିଦେ। ଆପଣମାନକେ ରିକ୍ୱେଷ୍ଟ କରୁଛୁ ବାପା, ମୋର୍ ବାପା ଆଉ ମୋର୍ ଚ୍ୟାନେଲକେ ଟିକେ ସପୋର୍ଟ କର ସାଙ୍ଗମାନେ, ପ୍ଲିଜ। କହିଦେ, କହିଦେ। ତ ସାଙ୍ଗମାନେ, ଏତ୍କି ଥିଲା ଆମର ଭିଡିଓ। ଆଶା କରୁଛୁ ଆପଣମାନକେ ଭିଡିଓ ଭଲ ଲାଗିଥିବା। ତ ଆପଣମାନକେ ଯଦି ଭଲ ଲାଗିଥିବା, ତ ଆମର ଚ୍ୟାନେଲକେ ଲାଇକ୍, ସେୟାର, ସବସ୍କ୍ରାଇବ କରନ୍, ଆଉ ଆମର ଚ୍ୟାନେଲକେ ଟିକେ ସପୋର୍ଟ କରନ୍, ବାପା ଝିଅର ଚ୍ୟାନେଲକେ ଟିକେ ସପୋର୍ଟ କରନ୍। ଆପଣମାନକେ ରିକ୍ୱେଷ୍ଟ କରୁଛୁ, ସପୋର୍ଟ କରନ୍ ଟିକେ। ତ ରହିଲୁ, ଦେଖା ହେବା ନେକ୍ସଟ ଭିଡିଓନେ। ଟାଟା କରିଦେ, ଟାଟା କରିଦେ ଧନ, ଟାଟା, ଟାଟା, ଟାଟା କର। ହେଁ, କରବୁ କି ନାଇଁ? ନାଇଁ ନା, ନାଇଁ ନା। ତ ସେ ବିଜାର ହେଇଗଲା ନା? ହଁ, ଟାଟା, ଟାଟା। ହଁ। ଟାଟା। ଟାଟା। ହଁ, କ୍ଲିପ୍ କ୍ଲାପ୍ କାଢ଼ି ପକଉଛେ, ଦେଖି ପାରୁଥିବେ। ତ ଗାଇସ୍, ରହିଲୁ, ଜୟ ଜଗନ୍ନାଥ।